नमस्कार स्टोरी ऑफ इंडिया को आपण मानक स्वागत करछि मो भगवान पुन थरे आपण मानक पई एक नवा स्टोरी नै आसीछि। घटनाटी होछि बिहार रो जबलपुर रो खितल थाना को हठात गोटे फोन कॉल आसिला। नारायण पटेल नामक जने व्यक्ति फोन करी थाना को कहले मैडम जे कि मु जे थाना रे रिपोर्ट लिखाइतिली मो भाई रो निखोज हेबा घटनाटी आज बापा को फोन को जड़े कहीं फोन करी कहउचंती जे कि हरघर जंगल पाखरे थिबा रास्ता पाखरे मो सान भाई रो बाइक टी अछि एवं से बाइक ठारू किछि दूर रे गोटे शव पड़िछि जहा कि दुर्गंध अवस्था रे अछि। मते भारी डर लागुछि मैडम टिके आपण चलंत। थाना अधिकारी जनक तांको न डरिबा पई कही एवं सेई जंगल निकट को आसीबा पई नारायण पटेल को कहिथिले एवं से निजे से जागा को निजर जांच टीम सह जाई पहुंचिले एवं सेठारे देखंती सबटी अति सड़ी जाईची पची जाईची एवं ता निकटरे दुईटी दौड़ी टी शर्ट एवं पत्थर रे रक्त लागिछि एवं छिंडा चपल एवं गोटिए हाथ घड़ीर छिंडा फीता पड़िछि। ये सब को पुलिस टीम जब्त करथिला एवं नारायण पटेल को तांको भाई को चिन्हिबा पई कहिथिले एवं नारायण पटेल ये सब जिनिस देखि से निज भाई की भी चिन्हि पारिथिले। तार जो सान भाईटी से 16 तारिख दिन तार नवविवाहित बधूर मोबाइल सजाड़िबा पई घरु बाहरी आसीथिला। से हातरे से जो हातरे मेहंदी काटिथिला से मेहंदी लिभिनी एवं से जो हळदी मारिथिला से भी लिभिनी एवं से जो बाहाघर रे गिफ्ट पाइथिला जो ड्रेस सेई ड्रेस से पिंधि आसीथिला एवं ताहारी जूता ये सब देखि करी नारायण पटेल से तार भाई सोनू पटेल को चिन्हि पारिथिला। एभली हत्यार षडयंत्र कारण कौन एवं किए घटाइथिला एभली हत्याकांड एवं काहेकि घटिथिला खबरटी को संपूर्ण देखिबा पूर्व वीडियोटी को लाइक एवं सब्सक्राइब करबा पई चैनल को जमार भूलंतु नहीं। ए सब परे पुलिस लागि जाइथिला तदंत करिबारे एवं सोनू पटेल तार समस्त परिवार सदस्यों को से थाना को डकाइथिले एवं जांच आरंभ कर देथिले। सोनू पटेल रो मे 12 मे 2021 रे बाहागर होइतला एवं 12 मे रु से पाखपाखि अल्प 5-6 दिन अंतर परे से घरु बाहर को आसीथिला। ई जो 12 मे रे तार बाहागर होइतला तार नववधू को पुलिस अति संदेह करुला एवं ताकू पचरा उचरा करिथिला जे कि ये आपण को स्वामी मला केमिति आ मरिवार कारण कोन। नवबहुटी ई जो नुआ करी विवाह करी आसीथिबा ई गायत्री नामक महिलाटी से पुलिस को लागुतला किछि ये जानि चंती ये तथ्य विषय से किछि खबर लुचाउछंती तेणु करी पुलिस तांको संदेह करुला एवं परे परे से मृत सोनू पटेल रो मोबाइल जांच कला परे जानि पारले जे से जो दिन घरु बाहरी आसीथिले 16 मे 2021 से दिन से 10 टारू 12 भितरे मधु नामक गोटे झियो को बारंबार कॉल करथिले एवं ये मधु किए पचारिबारु तांको परिवार लोक कहिले जे कि ये होची सोनू पटेल भौणी रो नणंद एवं संदेह अति घनेई आसीबारु नववधू प्रति पुलिस मानकर से नववधू को बारंबार प्रश्न कले एवं नववधू केते समय बा से संपूर्ण कथा को नुचई रखिबो से पुलिस को आगरे से एक सीक्रेट कथा कहिथिले कि मधु को सोनू पटेल भल पाउथिले एवं मधु सहित सोनू पटेल रो संपूर्ण भावे प्रेम संपर्क थिला आउ मधु ही किछि करि थाई पारे यह संदेह पुलिस माननकु लागिला तेणु करी से काल विलंब न करी मधु को थाना को डकाइले
ଏବଂ ମଧୁକୁ ପଚାରିବାରୁ ମଧୁ କୌଣସି କଥା ଗ୍ରହଣ କରୁନଥାଏ କି ସୋନୁ ପଟେଲର ହତ୍ୟାକାଣ୍ଡର କାରଣ ସେ କିଛି ଜାଣିନଥାଏ, ଏମିତି ବାହାନା କରୁଥାଏ। ତେଣୁକରି ପୋଲିସ ଅଧିକାରୀ ଜଣକ ମଧୁକୁ କହିଲେ, ଦେଖ ତମେ ଆଜି ଆମ ପାଖରେ ସତ କହୁନା। ପରେ ପରେ ଓକିଲ ଜଜଙ୍କ ସାମ୍ନାରେ ଓକିଲ ତମକୁ ପ୍ରଶ୍ନ କରିବେ ଏବଂ ସମସ୍ତଙ୍କ ସାମ୍ନାରେ ତମକୁ ସତ କହିବାକୁ ପଡିବ। ତମର ବାହାଘର ଠିକ ହେଇଯାଇଛି, ତମେ ଯଦି କୌଣସି ପ୍ରକାର ଆମକୁ ସହଯୋଗ କର ତେଣୁ ଆମେ ତୁମକୁ ନିଶ୍ଚୟ ସହଯୋଗ କରିବୁ। ତେଣୁକରି ମଧୁ ପୋଲିସ କଥାରେ ବିଶ୍ୱାସ କରି ସମ୍ପୂର୍ଣ୍ଣ ଭାବରେ ସତ କଥା ପୋଲିସକୁ କହିଥିଲା। କଣ ଥିଲା ସେ ସତ କଥା? ଆସନ୍ତୁ ସମ୍ପୂର୍ଣ୍ଣ ଭିଡିଓରେ ହିଁ ଜାଣିପାରିବା। ସତ କଥାଟି ହେଉଛି ମଧୁ ଆଉ ସୋନୁ ପଟେଲଙ୍କ ଭିତରେ ପ୍ରେମ ସମ୍ପର୍କ ଗଢ଼ି ଉଠିଥିଲା ଯେବେଠାରୁ ସୋନୁ ପଟେଲର ଭଉଣୀ ତାଙ୍କ ଘରକୁ ମଧୁର ଘରକୁ ବାହା ହୋଇ ଯାଇଥିଲା। ଲକଡାଉନ ପୂର୍ବରୁ ସୋନୁ ପଟେଲର ଭଉଣୀ ତାର ନିଜ ବାପ ଘରକୁ ବୁଲିବାକୁ ଆସିଥାଏ ଏବଂ ସାଙ୍ଗରେ ତାର ନଣନ୍ଦକୁ ନେଇ ଆସିଥାଏ। ହଠାତ୍ ଲକଡାଉନ ହେଇଯିବାରୁ ସେମାନେ ଘରକୁ ଫେରି ନ ଯାଇପାରି ସେମାନେ ସୋନୁ ପଟେଲ ଘରେ ହିଁ ବାପ ଘରେ ହିଁ ରହିଥାନ୍ତି ଏବଂ ଏହି ରହିବା ଭିତରେ ସୋନୁ ପଟେଲ ଆଉ ମଧୁ ଭିତରେ ଗଢ଼ି ଉଠିଥିଲା ସୁମଧୁର ପ୍ରେମ ସମ୍ପର୍କ। ଏହି ପ୍ରେମ ସମ୍ପର୍କ ଧୀରେ ଧୀରେ ବଢିବାରୁ ସମସ୍ତ ପରିବାର ସଦସ୍ୟ ମଧ୍ୟ ଜାଣିପାରିଥିଲେ, କିନ୍ତୁ ପରିବାର ସଦସ୍ୟମାନେ ଏହି ପ୍ରେମକୁ ଅନୁମତି ଦେଇନଥିଲେ ଏବଂ ସମସ୍ତେ ବିରୋଧାଭାସ କରିଥିଲେ। ସେଥିପାଇଁ ସୋନୁ ପଟେଲ ଆଉ ମଧୁଙ୍କ ଭିତରେ ଧୀରେ ଧୀରେ କଥାବାର୍ତ୍ତା ଏବଂ ପ୍ରେମର ସମ୍ପର୍କରେ ଆସ୍ତେ ଆସ୍ତେ ବାଧା ହୋଇଥିଲା ଏବଂ କେହି କାହାରିକୁ ଭୁଲି ପାରି ନଥିଲେ। ତାଙ୍କର ଯେଉଁଭଳି ଆଗରୁ ପ୍ରେମ ଥିଲା ସେଇଭଳି ଥିଲା, କିନ୍ତୁ ନିଜ ନିଜ ଭିତରେ ଆଉ କଥାବାର୍ତ୍ତା କି ଅଧିକ ସମୟ ଏମିତି ମିଳାମିଶା ହୋଇପାରୁନଥିଲା। ପରେ ପରେ ଏସବୁ ଜାଣିସାରି ସୋନୁ ପଟେଲକୁ ମଧୁକୁ ସମ୍ପୂର୍ଣ୍ଣ ଭାବେ ଅଲଗା କରିଥିଲେ ଏବଂ ମଧୁକୁ ତାଙ୍କ ଘରକୁ ପଠାଇ ଦେଇଥିଲେ ଏବଂ ସୋନୁ ପଟେଲର ବାହାଘର ଠିକ କରିଦେଇଥିଲେ ଗାୟତ୍ରୀ ନାମକ ଏକ ପଡୋଶୀ ଝିଅ ସହିତ। ତେଣୁକରି ମଧୁ ଏସବୁକୁ ସହଜରେ ଗ୍ରହଣ କରିପାରୁନଥିଲା, କାରଣ ସେ ଯାହାକୁ ପ୍ରେମ ବିବାହ କରିବା ପାଇଁ ଇଚ୍ଛା କରୁଥିଲା ସେ ଏବେ ଅନ୍ୟ ଏକ ଗାୟତ୍ରୀ ନାମ ଝିଅକୁ ବିବାହ କରିବାକୁ ଯାଉଥିଲା। ତେଣୁକରି ମଧୁ ଆଉ ସୋନୁ ଧୀରେ ଧୀରେ ଅଲଗା ହେବାକୁ ଲାଗୁଥିଲେ ଏବଂ ମଧୁର ବି ବାହାଘର ଠିକ ହୋଇଥିଲା। ଏହା ମଧ୍ୟରେ ସୋନୁର ମଥାରେ ଆଉ କିଛି ଆଇଡିଆ ଚାଲିଥାଏ। ସେ କୌଣସି ପ୍ରକାର ମଧୁକୁ ପୁଣି ଥରେ ଫୁସଲାଇ ତା ସହିତ କଥାବାର୍ତ୍ତା ହୋଇ ଦୁହେଁ ଦୁହିଁଙ୍କ ସହିତ ଶାରୀରିକ ସମ୍ପର୍କ ରଖିଥିଲେ ଏବଂ ଏହି ଶାରୀରିକ ସମ୍ପର୍କରେ ଏକ ଭିଡିଓ ସୋନୁ ପଟେଲ ତା ନିଜ ପାଖରେ ରଖିଥିଲା ଏବଂ ସବୁବେଳେ ସେ ମଧୁକୁ ବ୍ଲାକମେଲିଂ କରୁଥିଲା ଏବଂ ତା ସହିତ ଶୋଇବା ପାଇଁ ବାଧ୍ୟ କରୁଥିଲା। ଏହି ଘଟଣାକୁ ମଧୁ ସହଜରେ ଗ୍ରହଣ କରିପାରୁନଥିଲା ଏବଂ ସେ ସୋନୁ ପଟେଲକୁ ବାରମ୍ବାର ଅନୁରୋଧ କରୁଥିଲା କି ସେ ଭିଡିଓଟିକୁ ଡିଲିଟ୍ କରିଦିଅନ୍ତୁ ଏବଂ ସେ ତାଙ୍କୁ ଭିଡିଓଟିକୁ ଡିଲିଟ୍ କରିଦିଅନ୍ତୁ ଏବଂ ତାକୁ ମୁକ୍ତ କରିଦିଅନ୍ତୁ। ସେ ସୋନୁ ପଟେଲକୁ ଏଇଆ କହିବା ପାଇଁ ଚାହୁଥିଲା ଯେ କି ତମେ ତ ବିବାହ କରିବାକୁ ଯାଉଛ, ମୁଁ ବି ମୋର ବାହାଘର ଠିକ ହେଇଛି, ମୁଁ ବି ବିବାହ କରିବାକୁ ଯାଉଛି, ତେଣୁକରି ଏ ସବୁ ଆଜି ପାଖରୁ ଛିନ୍ନ କରିଦିଅ ଆଉ ମତେ ମୁକ୍ତ କରିଦିଅ। କିନ୍ତୁ ସୋନୁ ପଟେଲ ତା ମନ ଭିତରେ ଥିବା କୁଚକ୍ରାନ୍ତ ସେ ସବୁବେଳେ ମଧୁକୁ ବ୍ଲାକମେଲିଂ କରୁଥାଏ। ଏହି ଘଟଣାକୁ କେନ୍ଦ୍ର କରି ସୋନୁ ପଟେଲର ବିବାହ ସରି ଯାଇଥିଲା, ତଥାପି ସେ ମଧୁ ପାଖକୁ ବାରମ୍ବାର ଫୋନ କରୁଥିଲା ଏବଂ ମଧୁ ପଟେଲ ସହିତ ମଧୁଙ୍କ ସହିତ ସମ୍ପର୍କ ରଖିବା ପାଇଁ ସୋନୁ ପଟେଲର ଇଚ୍ଛା ଥିଲା। ତେଣୁକରି ସୋନୁ ପଟେଲ ବିବାହ ପରେ ପରେ 3-4 ଦିନ ପରେ ସେ ମଧୁଙ୍କ ପାଖକୁ ବାରମ୍ବାର ଫୋନ କରିଥିଲା ଏବଂ ତାଙ୍କ ସହିତ ସମ୍ପର୍କ ରଖିବା ପାଇଁ କହିଥିଲା। ସୋନୁ ପଟେଲ ବାରମ୍ବାର ଫୋନ କରି ମଧୁକୁ ସମ୍ପର୍କ ରଖିବା ପାଇଁ ବାଧ୍ୟ କରୁଥିବା ଏହାର ହିଁ ଫାଇଦା ଉଠାଇଥିଲା ମଧୁ ଏବଂ ତାଙ୍କ ସହିତ ଏଇଟା ଶେଷ ଦେଖା ବୋଲି କହି ସେ ତାକୁ ଡକାଇଥିଲା ସୋନୁ ପଟେଲକୁ। କିନ୍ତୁ ମଧୁ କହିଥିଲା ଯେ କି ମୋ ଇଚ୍ଛା ଅନୁସାରେ ତମେ ମତେ ଦେଖା କରିବ, ମୁଁ ଯେଉଁ ଜାଗା ବାଛିବି ସେଇ ଜାଗାକୁ ହିଁ ଆସିବ। ତେଣୁକରି ମଧୁ ଏହାର ସମ୍ପୂର୍ଣ୍ଣ ସୁଯୋଗର ଫାଇଦା ଉଠାଇଥିଲା ଏବଂ ମଧୁ ତାକୁ ସେଇ ଜଙ୍ଗଲକୁ ଡାକି ଏବଂ କହିଥିଲା ଆଜି ଦେଖା ହିଁ ଆମର ଶେଷ ଦେଖା, ତେଣୁ ମୁଁ ଯେଉଁଭଳି ଭାବରେ କହିବି ତୁ
तुम से भाव ही कर। तेणुक मधु तार हाथ को प्रथमे कही कपड़ा उतारी दियो, तापरे तार हाथ को बांधी एवं गोड़ को बांधी देइथिला। आउ सोनू को लगुला जमीती ये बहुत रोमांचकर घटना घटिबो, किंतु से जानी पारु नथिला मधु मने मने षडयंत्र करथिला सोनूर हत्या करिबा पई। तेणु करी से कौन करथिला, तार हाथ गोड़ बांधी सारिला परे से सोनू पटेल रो मथा को एक पत्थर रे छेची छेची हत्या करथिला एवं से जगह को छाड़ी मधु चली जाइथिला। वीडियोटी किपरि लागिला लाइक सब्सक्राइब शेयर माध्यम रे निश्चय जणाइबे। रहउची नमस्कार।